ମୋର୍ ନାଁଟା ସନାତନ, କହି ଯାଉଛେ ଶୁନ, ମୋର୍ ଜୁଗଡ଼ି ଘୁରା ଘର ଗୋ, ମୁଇଁ ପୁନି ରାତିର୍ ଜନ। ଆରେ ଡେଲି ଡେଲି କହୁଥିମି କେତେ ବାରମ୍ବାର, ଏଇ ମୋର୍ ଢୁଲିଆ ମାମୁଁ ରସିଆ। ତମକୁ ମିସ୍ କରୁଛୁ ବାରମ୍ବାର। ଏ ମୋର କୁଲଫି ରାନୀ, ଏ ମୋର କୁଲଫି ରାନୀ ବବିର ମା, ଏ ମୋର କୁଲଫି ରାନୀ ବବିର ମା, ତତେ। ମାମୁଁ ଗୋ, ମୋର୍ ନାଁଟା ସନାତନ, କହି ଯାଉଛେ ଶୁନ, ମୋର୍ ଜୁଗଡ଼ି ଘୁରା ଘର ଗୋ, ମୋର୍ ଜୁଗଡ଼ି ଘୁରା ଘର ଗୋ, ମୁଇଁ ପୁନି ରାତିର୍ ଜନ। ଆରେ ଡେଲି ଡେଲି କହୁଥିମି କେତେ ବାରମ୍ବାର, ମାମୁଁ ଗୋ, ଇ ମୋର୍ ଢୁଲିଆ ମାମୁଁ ରସିଆ। ଆମର୍ ନନୀକେ ହେ ମୋର୍ ଭଞ୍ଜା ପିଲା ମିସ୍ କରୁଛନ୍ ବାରମ୍ବାର। ଏ ଶିବକାନ୍ତ ବି। ମାମୁଁ ଗୋ। ମୋର୍ ନାଁଟା ସନାତନ, କହି ଯାଉଛେ ଶୁନ, ଜୁଗଡ଼ି ଘୁରା ଘର, ପୁନି ରାତି ଜନ। ମୋର୍ ନାଁଟା ସନାତନ, କହି ଯାଉଛେ ଶୁନ, ଜୁଗଡ଼ି ଘୁରା ଘର, ପୁନି ରାତି ଜନ। ଡେଲି ଡେଲି କହୁଥିମି କେତେ ବାରମ୍ବାର, ଇ ମୋର୍ ଢୁଲିଆ ମାମୁଁ ରସିଆ, ତତେ ମିସ୍ କରୁଛୁ ବାରମ୍ବାର। ଢୁଲିଆ ମାମୁଁ ରସିଆ, ତତେ ମିସ୍ କରୁଛୁ, ତତେ ମିସ୍ କରୁଛୁ, ତତେ ମିସ୍ କରୁଛୁ ବାରମ୍ବାର। ମାମୁଁ ଗୋ, ଇ ବିଶିମୁଡ଼ା ଗାଁର ସେଇ ଆନନ୍ଦ ମୋହନ ସମାଜସେବୀ ଆଜ୍ଞା, ତାଙ୍କର ସର୍ବରିଷ୍ଟ ଶାନ୍ତି ହଉ ବୋଲେ ଆନନ୍ଦମୟ ସାଗରେ, ତାଙ୍କର ସର୍ବରିଷ୍ଟ ଶାନ୍ତି ହଉ ବୋଲେ ଆନନ୍ଦମୟ ସାଗରେ, ହରି ବୋଲ। ତାଙ୍କର ଚଲା ପଥରେ କୁସୁମ ବୃଷ୍ଟି ହଉ ବୋଲେ ଆନନ୍ଦମୟ ସାଗରେ, ହରି ବୋଲ। ସବୁବେଳେ ହେନ୍ତା ସମାଜ ସେବା କରୁଥାନ୍ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କର ପରିବାର ସବୁବେଳେ ସୁଖ ଶାନ୍ତିରେ ଦିନ ବିତି ଯାଉ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ଯେ ମାମୁଁ ଗୋ, ମୋର୍ ନାଁଟା ହଉଛେ ସନାତନ ଗୋ ମାମୁଁ। ହଁ, ହଁ। ଆମର୍ ଗାଁ ନାଁ ହଉଛେ ରୁଗଡ଼ି ଘୁରା। ହଁ। ମୋର୍ ଜିଲ୍ଲା ହଉଛେ ବୌଦ୍ଧ ଗୋ ମାମୁଁ। ମୋର୍ ମୋବାଇଲ ନମ୍ବର ହଉଛେ 8260202207। ଯେ ନା ଗୋ। ମୋର୍ ପଞ୍ଚାୟତ ହଉଛେ ଖଲିଆପାଲି ଗୋ ମାମୁଁ। ଯେ ଶୁନ ତ। ହଏ ଗୋ। ଇ ଯେନ୍ ମୋବାଇଲ ନମ୍ବର ନି ଦେଲ। ହଏ। ଇଟା ହଉଛେ ହ୍ୱାଟ୍ସଆପ ନମ୍ବର ତ? ଇଟା ହ୍ୱାଟ୍ସଆପ ନମ୍ବର ନୁହେଁ ଗୋ ମାମୁଁ। ମତେ କଲ୍ କରବ, ମତେ କଲ୍ କଲେ ମୁଇଁ ତମକୁ ମୋର ହ୍ୱାଟ୍ସଆପ ନମ୍ବର ଦେମି। ହେ ହ୍ୱାଟ୍ସଆପ ନମ୍ବର ଟିକେ ଦେଇଥିତା ବୋଲେ ଭଲ୍ ହେଇଥିତା। କାଁ କରବ ଯେ? ଚାଟିଂ କରିଥିତା। କାଁ କରବ? ଚାଟିଂ। ଚାଟିଂ କରୁଛ? ମାମୁଁ ଗୋ, ହେଲା ବୋଲେ ଆମେ ଯାଉଛୁ ନ ପିଲା, ଘରେ କେତେ କାମ କରବାର ଅଛେ ଗୋ। ଏ ମା, ହଁ, ହଁ। ଇ ସନାତନ ରଣବୀରଟା, ଇଟା ତମର ହେ ଖଲିଆପାଲି ରୁଗଡ଼ି ଘୁରାରେ ରଖି ଦେଇଥିବ। ଇଟା ନାଇଁ ଚଲେ। କେନ୍ଟା ସେ ଚଲବା? ଇ ବିଶିମୁଡ଼ାଟା। ବିଶିମୁଡ଼ାଟା ଚଲବା। ଗୁଟେ କଥା ଗୋ ମାମୁଁ, କାଁ ହେଇଛେ ଜାନିଛ? ଇନ ନାଁ ଗା ତମକୁ ମୁଇଁ କହି ଦଉଛେ। ହେଲେ କେନ୍ତା ହିସାବରେ କହେମି ଜାନିଛ? ମାମୁଁ ଗୋ, ସେହି ମୋର ମୟୂର ଉଡ଼ାଣର ସେଇ ଜପେଶ ଆଜ୍ଞା, ମତେ ରିକ୍ୱେଷ୍ଟ କରିଛେ ଯେ ସେ ରାଧାଙ୍କର ତିନି ଅକ୍ଷର ଟିକେ କହିବାର ଲାଗି। ତିନି ଅକ୍ଷର? ହଁ, ହଁ। ହଁ, ହଁ। ବୁଝ ମା। ହଁ, ହଁ। ମାମୁଁ ଗୋ। ଓ! କାଁ ହେଇଛେ ଜାନିଛ? କାଁ ହେଇଛେ? ହେଲେ କେନ୍ତା ସାର୍ ନାଚବା ଜାନିଛ? ହଁ, ହଁ। ଆଦ୍ୟ ଯମକ, ମଧ୍ୟ ଯମକ ଓ ପ୍ରାନ୍ତ ଯମକ। ହଁ। ଆଦ୍ୟ, ମଧ୍ୟ ଆଉ ପ୍ରାନ୍ତ ଯମକ, ତିନି ଯମକ ମିଶିକରି ମୋର ରାଧା ନାଁ ଆସବା। ବେଶ, ବେଶ, ବେଶ। କହି ଦଉଛେ ମାମୁଁ, ମନ ଦେଇକରି ଶୁନ। ହଁ। ମାମୁଁ ଗୋ। ଓ! କାଁ ହେଇଛେ ଜାନିଛ? କାଁ ହେଇଛେ? ଯମକ ବୋଲେ ତମେ କାଣା ବୁଝଛ କହ ତ? ଯମକ ବୋଲେ ମୁଇଁ ଜାକ ଜମକରେ ଭିଡ଼ି ଭାଡ଼ି ହେଇକରି କବାର କରବାରଟା। ହେନ୍ତା ନାଇଁ ବେ ଗୋ, ହେନ୍ତା ନାଇଁ ଗୋ ମାମୁଁ। କେନ୍ତା? ଆଦ୍ୟ ଯମକ ବୋଇଲେ ଆଦ୍ୟ ମାନେ ଆରମ୍ଭ। ହଁ। ଆରମ୍ଭରେ ଯେନ୍ ଅକ୍ଷର ଆସୁଥିବା, ଶେଷରେ ବି ସେ ଅକ୍ଷର ଆସୁଥିବା। ହଁ, ସେଟା ହେଲା ଆଦ୍ୟ ଯମକ ଆର୍ ପ୍ରାନ୍ତ ଯମକ। ଆଦ୍ୟ ଯମକ। ହଁ। ମଧ୍ୟ ଯମକ ବୋଇଲେ, ମାମୁଁ ଗୋ, ମଧ୍ୟ ଯମକ କାଣା ଜାନିଛ? ଯେନ୍ଟା ମଝିରେ ଅକ୍ଷର, ମଝିରେ ପଡୁଥିବା, ସେଟା ମଧ୍ୟ ଯମକ। ପ୍ରାନ୍ତ ଯମକ ବୋଇଲେ ଯେନ୍ଟା ଶେଷ ଅକ୍ଷର ପଡୁଥିବା, ବେଶ, ବେଶ। ସେଟାକେ ପ୍ରାନ୍ତ ବୋଲି କୁହାଯାଏ। ହଁ, ହଁ, ହଁ। ସେଇ ଆଦ୍ୟ ଯମକ, ମଧ୍ୟ ଯମକ ଆଉ ପ୍ରାନ୍ତ ଯମକ। କ୍ୟା ବାତ! ସେଇ ତିନି ଯମକ ମିଶିକରି, ହଁ, ହଁ, ହଁ। ମୋର ରାଧିକା ତିନି ଅକ୍ଷର ବି ଆସୁଥିବା। ମାଲ ଛାଡ଼। ଆର୍ ସେ ଯମକ ବି ଆସୁଥିବା। ଛାଡ଼ ପୁତା। କହି ଦଉଛେ ମାମୁଁ, ମନ ଦେଇକରି ଶୁନ। ହଁ, ହଁ, ହଁ। ଆରେ ରା ଅକ୍ଷର ଓଁକାରରୁ ସମ୍ଭୂତ ଏ ଧରା। ଏ ନନୀ, କାଁ ହେଇଛେ ଜାନିଛ? ନନୀ ଲୋ। କାଁ ହେଇଛେ ଜାନିଛ? ଆଗୋ, ଆଗୋ, ଆଗୋ। ସେଇ ମା ସୁରେଶ୍ୱରୀ ଦଣ୍ଡ ନୃତ୍ୟର। ହଁ, ଚିପୁ। ସେହି ମୋର ଗୁରୁ ବିପିନ ଜାଲ ଆଜ୍ଞାଙ୍କର। ହଁ, ଚିପୁ। ଅର୍ଗେନ ମାଷ୍ଟର ଆଜି ଆମର ମଞ୍ଚରେ ଉପସ୍ଥିତ ଅଛନ୍। ଆଗୋ। ତାଙ୍କର ଗାଁ ବି। ସେଇ ଭାଇଙ୍କର ସର୍ବାରିଷ୍ଟ ଶାନ୍ତି ହଉ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କର କଳା କ୍ଷେତ୍ରରେ ଆହୁରି ଆହୁରି ଆଗେଇ ଯାଉନ୍ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କର ପରିବାର ସବୁବେଳେ ସୁଖ ଶାନ୍ତିରେ ଦିନ ବିତି ଯାଉ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ଯେ ଶୁନ ତ, ହେ ଗୋ। ନନୀ ଲୋ। ଆଗୋ, ଆଜି ଠାନୁ ଚିପୁ ବୋଲି ନାଁ ଦେବ। ହଁ, ହଁ। ଚିପୁ ବୋଲବ। ସେଇ ମୋର ବବି ଭାଇ କାଁ ବୋଲି ରିକ୍ୱେଷ୍ଟ କଲେ ଜାନିଛ? କାଁ ବୋଲି ନା? ଓଡ଼ିଶୀ ଗୁଟେ ଗାଇବ ବୋଲି ରିକ୍ୱେଷ୍ଟ କରି କଲେ। ସିଓର ଗାମା? ହ୍ୟାଲୋ। କାଁ ହେଲା ଯେ ନାଇଁ ଗାମା? ପହେଲା ହେ ରାଧାଙ୍କର ତିନି ଅକ୍ଷର ବୁଝାମା। ହଁ, ହଁ। ଯେ ସର୍ବପ୍ରଥମରେ କେନ୍ ଅକ୍ଷର ଆସବା ଲୋ? ରା ଆଏବା ଲୋ। ରା ଆସବା। ହଁ। ବୁଝାମା। ବୁଝେଇ ଦେମା ଲୋ। ହେ ରା ଅକ୍ଷର ଓଁକାରରୁ ସମ୍ଭୂତ ହେ ଧରା। ଆରେ ରା ଅକ୍ଷର ଓଁକାରରୁ ସମ୍ଭୂତ ହେ ଧରା। କ୍ୟା ବାତ, କ୍ୟା ବାତ! ଆରେ ରା ଅକ୍ଷର ଭଜି ଯୁଗେ ଭୂଷଣ୍ଡ ଅମରାଳ। ଆଚ୍ଛା ରେ। ରାସେଶ୍ୱରା ଲୋ ନନୀ, ରାସେଶ୍ୱରା। Okay media. ଏ ନନୀ, କାଁ ହେଇଛେ ଜାନିଛ? କାଁ ହେଇଛେ ଲୋ? ନନୀ ଲୋ। କାଁ କଲି ଲୋ? ଆରେ ରା ଅକ୍ଷର ଓଁକାରରୁ ସମ୍ଭୂତ ହେ ଧରା। ଆରେ ରା ଅକ୍ଷର ଓଁକାରରୁ ସମ୍ଭୂତ ହେ ଧରା। ରା ଅକ୍ଷର ଭଜି ଯୁଗେ ଭୂଷଣ ମରାଲ। ରାସେଶ୍ୱରା ଲୋ ନନୀ, ରାସେଶ୍ୱରା। ରାସେଶ୍ୱରା ଲୋ ନନୀ, ରାସେଶ୍ୱରା। ନନୀ ଲୋ, ରା ଗଲା, ତାରପରେ କେନ୍ ଅକ୍ଷର ଆସବା? ଧି ଆଇବା ଲୋ। ଧି ଆସବା। ଆର୍ ଧି ଅକ୍ଷରେ ଯାଇ ଜୀବ ଗର୍ଭେ ସତ୍ୟ ବୁଦ୍ଧି। ଆର୍ ଧି ଅକ୍ଷରେ ଯାଇ ଜୀବ ଗର୍ଭେ ସତ୍ୟ ବୁଦ୍ଧି। ଆର୍ ଧୀରେ ଡାକ ପିଲାକେ ପାରି କର କରୁଣା ବରିଧି ଲୋ। ଧୀରେ ଧୀରେ ମା, ଧୀରେ ଧୀରେ। ମୋର୍ ହୃଦୟ ଚନ୍ଦନ ଦୟାନିଧି, ମୋର୍ ହୃଦୟ ଚନ୍ଦନ ଦୟାନିଧି ରେ ମା। ଧୀରେ ଧୀରେ ମା, ଧୀରେ ଧୀରେ। ନନି ଲୋ, ରା ଗଲା, ଧି ଗଲା, ତାରପରେ କେନ୍ ଅକ୍ଷର ଆସବା? ହଁ। ମତେ ନି ଖାଇବୁ। କାଁ ହେଲା ଯେ? ମତେ ଯଦି ଆଲମାଲ ଖାଇଦେଲୁ, ହଁ, ତୋର ପେଟ ଭିତରେ ଗଡ଼ଗଡ଼ି ଗଡ଼ଗଡ଼ି ଲାତ ମାରମି। ତାରପରେ କା ଅକ୍ଷର ଆସବା। ଆର୍ କା ଅକ୍ଷରେ କାୟା ଧରି ଜନ୍ମି ମହି ଏକା। ଆର୍ କା ଅକ୍ଷରେ କାୟା ଧରି ଜନ୍ମି ମହି ଏକା। ଆର୍ କାଳିଆ ବେଣୁ ନାଦର ମହିଲେ ରାଧିକା ଲୋ। କାମେ ରଙ୍କା ଗୋ ମାମୁ, କାମେ ରଙ୍କା। ଆର୍ କାହ୍ନୁ ନାମ ପାଶୋରିଣ ମାୟା ମୋହେ ରଙ୍କା। ଆର୍ କାହ୍ନୁ ନାମ ପାଶୋରିଣ ମାୟା ମୋହେ ରଙ୍କା ଗୋ। କାମେ ରଙ୍କା ଗୋ ମାମୁ, କାମେ ରଙ୍କା। ନନି ଲୋ, ଆର୍ ରାଧିକା ମୋ ନାମ ତିନି ଅକ୍ଷର ତିନି ଧାରା। ରାଧିକା ମୋ ନାମ ତିନି ଅକ୍ଷର ତିନି ଧାରା। ଆର୍ ରାଧିକା ବୋଲି ବିଖ୍ୟାତ ହେଲା ବସୁନ୍ଧରା ଲୋ। ରାସେଶ୍ୱରା ଲୋ ନନି, ରାସେଶ୍ୱରା। ସେ ରା ଅକ୍ଷର ଜପୁଛନ୍ତି ବ୍ରହ୍ମା ଶୂଳଧରା। ରା ଅକ୍ଷର ଜପୁଛନ୍ତି ବ୍ରହ୍ମା ଶୂଳଧରା ଲୋ। ରାସେଶ୍ୱରା ଲୋ ନନି, ରାସେଶ୍ୱରା।